መርሐበ ብኩም ምትረይም ወቅሮብ እንደ ገብአኩም ዲብ ታቦት ተለፍዝዮን ኤረትርያ ለትትረከቡ ሓይሳም ወሓይሳት ዕፍየትና። ዮም ዲብ በርናምጅኩም በርናምጅ ቴራብ ሻበት ፋጥነ ሓምድ መሐመድ ምስልና እግል ተሌ ቱ። ዲብ እለ እግለ ሰዓት ለገብእ በርናምጅ ቴራብ ሳዋ ወለት አንሳይት ለልብል አርእስ እንደ ሀረስነ እግል ናቅሽ ቱ። አስክ ደንጎበ ምስልና እግል ትጽንሖ ዲብ እንስኤ ዲብ ጋሻይነ እግል ነዐዴኩም ቱ። ግሩም ፋጥነ ሰናይ ደሐን መጸኪ። ዮም አዜ ምን ባጽዕ ሰበት መጸኪነ እብ ዕፍየት ተለፍዝዮን ኤረትርያ እግል ሐምደኪ እፈቴ። ከእሰልፍ ከልፍየት ናይኪ እበ እግል ነስተብዴ ምስል ዕፍየት ተለፍዝዮን ኤረትርያ እግል ትትአመሪ ፋጥነ ምን ተ፣ ተየ ትወለደት ወተየ ዐቤት? ስሜቼ ፋጥነ ሓምድ መሐመድ እበሃል። ሰነት 1993 እት ናቅፋ ትወለድኮ። እት ናቅፋ ሰበት ወለድኮ፣ ዕምር መድረሰት ከም አንበትኮ፣ ከም ተመምኮ፣ እት ናቅፋ እብትዳኢ ደረስኮ፣ ከጂንየር ደረስኮ፣ ከጸብረ ደረስኮ፣ ከሳዋ ከሬኮ በህለት። እዛ ሰኤኪ አምዒነ። እተ መድረሰት ከፎ ዐልኪ? ሄራር ተዕሊምኩም ምስል ዐለ ፈዳቢ ደረሰይት ዐልኪ? አንሰይት ተወቀት ለይ። መድረሰት፣ አልሙሂም ፈዳቢት ዐልኮ። አዜ ፈዳቢት አልሙሂም ተማም ፍድብና ዐለ ላ፣ ላ፣ ፈዳቢት ዐልኮ። ግሩም። አዜ ክም አንሰይት ዲበ ወቀት ለህይ፣ ምስለ ውላድ ትጃገር እንተ ወመጃገረት ህሌት ውሊታት ለመጃገረት ለናይክ ምስለ ውላድ እንደ ትርኤ እንተ ሌጠት ለትመጽእ ዐልክም አዋልድመ ዐለያ ዲበ ድዋር ለህይ? አልሙሂም ምን እብትዳኢ አስክ ጂንየር አዋልድመ ዐለያ በህለት ቱ። ጀዋይዝ ነስአ ዐለያ? ለነስአ ዐለያ። አነ አወለይት እነስእ ዐልኮ ጠብዓን። መራት እጃገር ምስሎም ዐልኮ። ካልአያትመ ዐለያ፣ አልሙሂም ደሐንተን፣ አስክ ሳልሰይት፣ አስክ ዓስሬት ለፋግረ ዐለያ። ሐረ ምን ጂንየር ወሐር ቱ ለፈርግ ልትርኤ በህለት ቱ። ተማም። አዜ ሙምክን ዲበ ናይ ሐያት ናይኩም ርኤነ ምን ገብእ ሽወየት ተሐዲ ዐለት ተመስለኒ፣ መሻክል መሐለኪትመ ዐለት ተመስለኒ። ለመሐለኪት ሚ ቱ ወከፎ ዐለ ወእግል ሄራርኩም ከፎ ተዐዴኩም ዲበ ዓይለት? ጠብዓን፣ መሐለኪ ዐላ። አዜ ሰበት ሐልፈ ነአቃልል ህሌነ ዲቤከ። ግሩም። አዜ ለአዳም እግል ልድረስ ምኑ ሰበት ገብአ ለዕፍየት ተለፍዝዮን ኤረትርያ፣ እለ እንተ ለሐልፍከ ደረጀት ሰበት ዲበ እግል ህለ ቀድር፣ ለመሐለኪት ከፎ ዐላ ወከፎ ተዐዴኩም ለዝሩፍ ለሀ እንዲ ሸርሐ እግልነ። አልሙሂም ጠብዓን፣ እብትዳኢ እንደ እንደርስ፣ ሓምሳይ ገለ ዐልኮ አነ እዘከረ። ዋልደይትና ዋልዳይና ለአክተልፎ ገሌ በንበን ልፈናተው በህለት ቱ። አዜ ክቡድ ቱ እግል አጀኒት ነኣይሽ በህለት ቱ። ለካልእ እለ ናይ መድረሰት ገሌ እንደ ኢከፌካ ከረ ክምሰሉ እግል ልእተ ዲብካ ቡበኖም፣ ለዋልዳይ ምስልዬ ግባእ ልብለካ፣ ለዋልደይት ምስልዬ ግባእ ትብለካ። ሸወየ ክቡድ እትነ ዐለ፣ እተ ለዐልናሁ ወቅት በህለት ቱ። ክእለ ዐለ፣ ዲብ አክር ህዬ ምስል ዋልደይትነ ገብአነ በህለት ቱ። አንሳይት እግል ጅነ እግል ተዓበ ክብድ ቤልቱ አልሙሂም። ላኪን የሐምቀትነ አልሙሂም። አዜ ዋልደይትከ እተ ወቀት ለህ ለተሓልፍ ለዐለት ዝሩፍ ልትረኤከ ክም ዋልዳይ ወብላመ ህይ ክም ዋልደይት እንደ ገብአት ለትወድዩ ለዐለት ወእንቱም ደራሰ እግል ግረ ኢተአቅብሎ ብለ ፈዳብያም እንቱም። ዮም ዲለ ደረጀት እለ እንደ ገብአከ ዶል ትርእዩ ከፎ ዐለ ትብሊ? ክቡድ ዐለ። በህለት ደደ አነ ምን እገብእ ዲብ ነፍስዬ ምን እርእዩ በህለት ቱ። ክቡድ ዐለ እተ ወክድ ለህይ። መድረሰት፣ ለሸቄ እብ ሽቁል ይዐለ እግላኒ። ቅነጥ ገሴ በህለት ዶል ረክብ ዶል ኢትረክብ ዐለ። እስረት ካምል መስኡልየት ገሌ እግል ትርፈዕ ሄኒ እግል አንሳይት ሸወየ እተ መጅተመዕነ ልሙድ ኢኮ ክቡድ ቱ። አልሙሂም ካብደ ዲብዬ እንዴ ኢትብል ላኪን ሓለፈቱ። ወንሕናመ ሰዴናሀ እብ መድረሰት እብ ገሌ በህለት። ፈሀም ናያ ዲብ ተዕሊም ከፎ ዐለ? ለተዕሊም ከፎ ትርእዩ? ወህተ ዳርሰት ተ ማ ከፎ ተ ለዋልደይት ናይኩም ለዐለት? ዋልደይቼ ጠብዓን ዳርሰት ተ። ዲብ ኤረትርያ ኢደርሰት ዲብ ኢኮ በድር ንኢሽ ዴንታ ዲብ ፖርትሱዳን ዳርሰት ተ። እስክ ሳተ ገሌ ባጽሐት ተ። አዜ ለፈሀም ናይ ተዕሊም ትፍህሙ ዐለት በህለት፣ ትፍሀም ዐለ እግላ። ፈሀም ምን ኢለዐለ እግላ ዲብ ካልእ ሐያት ወወዴታነ ንሕነ ከማን። ፈሀም ሰበት ዐለ እግላ ዝያድ ከም እንደርስ ወዴታነ እብል። ግሩም። አዜ እብለ ተሐድያት ናይ ሐያት ብኩም ወብላመ ህዬኒ ድራሰት እብ እንክር ቀሊል ኢኮኒኒ። ሳዋ እግል ቲጊሱ እት ለቀረብክ እተ አውካድ ዝያድ ለአመርኪ፣ ሙምክን 11 ፈስል ወሊታት እግል ኒበል እንቀድር። ዲበ ዝሩፍ ለህይ ለምጅተማዕ፣ ሳዋ ከፎ ለርኤ ዐለ፣ አዋልድ አንሳት ሳዋ እግል ሊጊሰ? ክብትት ይዐለትኒ። እግልሚ ለምጅተማዕ፣ ወለት ዲበ ልሙድ ለዐለ በህለት ቱ፣ ወለት ደርሰት ምን ገአ እስክ ሳብዓይ ደርስ። ወምን ወሐር በስ ቤተ ትእተ ልብሎ ወለአትሀድወ እግሎም ዐለው። በህለት ድልተ አነ እዘከር ቀደሜነ ለዐለ አዝዋር፣ ሐተ ለከሬት ዲቡ ዙር ዐለ ልዳገም እግልን፣ ሐተ ወለት ሌጠ ምስል ብዝሓም አጀኒት። ሸወየ ንሕና ነሓይስ አዛ 30 ገለ አዋልድ ከሬነ በህለት። ለተእሲር መ ዐለ ለምጅተማዕ እግል ሚ ለእቤ ዐለ? ሙምክን ለወለት እግል ሳወይት ቲጊስ እተ ተአትካርም ዐለት፣ መ ለምጅተማዕ እግል ቲጊስ ለወለት ተአትካርም ቡ? አልሙም ለወለት ዶል እሊ ሰበት ማ ንኢሽ ህሌት ልሳዕ ህሌት። ኢትርእዩኒ ለግራ ለሀላ ፈሀም ይአለባኒ፣ ረይም ኢትሐስብኒ። ወለ ህታመ ተረት ምን በአ፣ ለዐቤት ተረት ላኪን ናይ ዋልዴን ተ። ለዋልዴን እንደ ፈሀመው እግለ አብሽርክ ከረይ፣ ንሕናመ እብለ ሐለፍና፣ ሐልኪመ እብለ ሐልፈት፣ እምኪመ እብለ ሐልፈት፣ ገሌ ለልቡለ ሰበት ይአለቡ። ሕዴጋ ከም ቤለወ ህታመ እንደ እሬ መስበት ኢትሐስብ ተሐድግ በህለት ቱ። አሰስ ናይ ኩሎም መሳዳይ ቱ። ተማም። ለአውልውየት ለህብ ላኪን ናይ ዋልዴን ቱ። ግሩም። አዜ ዲበ ናይለ ለዜ፣ እንተ ህማ ዲብ ሳወ እግል ቲጊሰ ሽውየ ምሽክለት ኢተዐለት መስለኒ። ከፎ ዐለት ወከፎ ተሐለለት ሳወ ሐቆሃ እግል ቲጊሲ ቱ። ጠብዓን ምሽክለት ኢተዐለት። ሳወ እግል እጊስ ከም ቀረብኮ፣ ህዳይ ማ ህዳይ ቤለውኒ። እምዬ ፋሂመት እት እንተ እሊ ዶል እሊ ማ ዓርፍ ሚ ወደ ወይአምር። እብ ገሌ ህታመ እንሰይት ተይኮ። ሸርሸረው ዐይነት። ወኸላስ፣ ተሀደይ እክ ቴለተኒ። አዜ ታሙም በርናምጅ ቱ። ህዳይ በስ ተርፈዩ። ለዘመን ታሙም ቱ። እበት እሊ፣ እትሊ ወክድ እሊ አነ በይን እግል እሉ ውደይ ይቀድርኒ። አልሙህም፣ ለልቀደረኒ ወዴኮ ወዲብ አክር ሄኒ ተሐዴኩ። አልሙህም፣ ሐሰት እተ ዶር ለህይ ለናይ ሐሬ ምግል እግባእ ቱ ወገለ ልርኤነ ዐለ ምን እብል፣ አክል አይ አማን እግል ልግባእ። ሰበቡ፣ አክል አይ ዐለ ለፈህምዬ እስክ አዜ I don't know። ብዝሕ እሊ ወድዩኒ። ላኪን አልሙህም፣ በስ ሸወያ ሳወ እግል እከረብ at least ለልብል ሰበት ጻብጠት ዐልኮ። ኩሉ ኢሰማዕኮ፣ ከሬኮ በህለት ቱ፣ ወላመ ህዳየ ከም ልፈንጠር እብ ሒለት ወዴኩ በህለት። አዜ ለህዳይ ሙምክን፣ ምን ዐለ ምስልክም መጦርክም ምን በጥረ፣ ምን ዓይለትኩም፣ ምን ዐድኩም፣ ለወለት አማናት መድረሰታት አተላሌ ወፈዳቢት ተ ሙምክን ፈጅር ደረጀት ባጽሕ ለቤለው። ሰልፍ ነፈር ይዐለ ምስልዬ። ክሎም ሐተ ገባይ ዎሮት ግብ እሉ ዋድያም ዐለው። ተአክር ላኪን ዋልደይቼ ሸፍ ፈሀመያ። በህለት ድሰኒ ህሌት አማናቱ ቴለት ከዲ አክር ሸወየት ሰዓደተኒ በህለት። እተ ምን ኢትሰዓደኒ ክቡድ ቱ። እግልዬ ደውለት ቶም ህቶም በህለት። እሊ እንቲ ሰመትከ ከማን አነ ሳዋ እግል እትከሬቱ ደረጀት ጋምጽ ቤልክ። ግሩም፣ እዘ ብላ ሳዋ እግል እትከሬት እንደ ትበይ፣ እብ ሒለትከ ሳዋ ትከሬኪ፣ ዲብ እምትሓን ያምጸከ ምን ገብእ፣ ወረቀት እምትሓን ማትሪክ እቲ ያምጸከ ምን ገብእ። ቀደም ላኪን ሳዋ እኮ ጸንሐተኪ ሰነት ከም ዐለ? 2010 ቱ መስለኒ። ከም ሳዋ ደውረት? ለከሬኩ 24 ዙር። ሳዋ ከፎ ጸንሐተኪ? ሳዋ ትትከ? ሳዋ አነ ኖርማል ጸንሐተኒ። በህለት ዲ ሰበት ክብትት ዐልኮ ብሐንገልየ። ወለ ልእኩይ ከም ሰኒ ጸንሐኒ። ሀለ ጠብዓን ሐቴ ለአዋልድ ለቅድረትነ ድዒፈት ተ። ንእሸቲት ሓጀት ዶል እንርኤ አዲጋይ ነሐስብ እባ። ሚቱ እሊ ገሌ እምብል ኢንጣወር ከመ አጀኒት ህቱትላ ምኖም ለፈንቴና። ካልእ ከማን፣ አልሙም ናይ ሳዋ ልሙድ ቱ። ናይ መዓስከር ሐያት ተ። ክብድ ብለት ተ። አስብሕ ትቀንእ፣ ትስዔ ገሌ ኩሉ። በህለት ዲ እት ክን እግል ሕፈዝቱ እንደ ትቤ ኢገብእ እግልካ። መአቶት ልብሉካ፣ ገሌ ልብሉካ። አልሙም እንተ ዲበ ለረከብካሁ ዘመን ዲበ ምን ተአተ ላኪን ካፊ ትበህል። ናዬ ቱ እግል ቲበል በከ። እሊመ እግል መንፈዐትካ ቱ፣ ርያደት ወደው ብላመ ህይ ዘመንከ ዲበ ርያደት ጠብዓን። አነ እክል እሊ ክቡድ ኢጸንሐኒ ንሳዋ። ተማም። ተማም ዲብ ለመድረሰት ከፎ ዐለት ዲብ ሳዋ ለደረስከ? እዜ ለወለት አንሰይት ርኤና ምን ገብእ ዲብ ቤት ብዙሕ አሽቃል በ። ሳዋ ላኪን ርኤናሀ ምን ገብእ ህተው ድራሰተ ምስለ ብዕዳም አክል ሕድ ለትገብእ ዲበ አካን ተ። ምስለ ውላድ ርኤና ምን ገብእ ነብረሀ ዱሊት ባልዕ ሰተ ፈሰል ገይስ። ላኪን ዲብ ቤት ርኤና ምን ገብእ ዶር ናያ ዲበ ቤት ሰበት ምህም ቱ። አብካት እክል ዐለ ዲብ ሳዋ እግለ ወለት አንሰይት ምነ ብዕዳም ምነ ውላድ እግል ኒበል እንቀድር ወእንቴ ድራሰት ከፎ ሄረርኪ? አልሙም ለሓይስ እሳዋ ፍረስ ከማን ህላ። እግልሚ እት ቤት ህሌነ ምን ገአነ እግል አነ ኖሼ ዲብ ቤት ህሌኮ ምን ገብእ መድረሰት እንዴ ዓይርሙ ወዴ ዐልኮ። ዓይር ቤት እከስትር፣ ዕደት ሐጥብ፣ ገሌ እወዴ፣ ልባስ ሐጥብ፣ ኩሉ እወዴ ዐልኮ። እት ሳወ ላኪን በስ ሽቁል ካልእ አለብካን መድረሰትካ ተ። ዓይር እዛክር እግልዬ። መእቶት ቤለው ክልኢትነ ምስል መእቶት እንገይስ በህለት ቱ። ካልእ ከማን ብዝሓት ምንዬ ለፈድበ ሰበት እረክብ ለቅድረቼ እመዝና። እክል አይ ፈዳቢት አነ። ለኢአምሩ ሓጃት፣ ጠብዓን ለኢደረስኩ እግል ለሀለ ቀድር፣ ካልእ እግል ለሀለ ቀድር። እሉ ኩሉ ሰበት እርእዩ ሳዋ መረ በክት እብል። ግሩም። እሉ በይንከ ስዔከ ምንጌ፣ ያኒ በድሮ አለቡ። በድሮ አለቡ። ወበነ ልትሃገ ወጽ አለቡ። ገያድ እንተ መገያድ እንተ ይፈርግኒ። ምስል ብዝሓም ባደርካ ምንገ ላኪን አው በድር አው ትበደር። ከምሰለ በለት። ሰበት እሊ መቃየሲ ተ። መቃየሲ ተ። ተማም። እዚ ለሰነት ለድራሰት ከፎ ጊስክ ዲባ ፍገሪት ማትሪክ ከፎ ዐላ? ሰነት እሳወ ለከለክ። 24 ዙር ዓመተን። አልሙም አደየ መደርሰት ምን ገብአኮ ልፍሀመኒ ብዝሕ ሰኒ ዐላኒ። ሚ ቱ ለሰበብ ብዝሕ ኢልፍሀመኒ እስከ ዝበህለቱ። ሻክበ ኢተዐለ። ከንዶእ ወላሂ። ምን ለዐል አዳምነ ኢሰካብናኒ። ደሐን ይዐላነ አልሙም። ለፍገሪት ናይኩም ተ ደሐን ይዐለት? ዓመተን። መዳለ ናይኩም ከፎ ዐላ? ወለፍገሪት ምስለ መዳለ ህይ ከፎ ቱ? ንዳለ ዐልነ እምብል ንሕና። ለፍገሪት ላኪን እት 25 ዙር 250 አርበዕ ለመጽኦ ህለው እት ዲብና 58 ነፈር ሌጠ አርበዕ አምጸው። አስ ዓመተን ለዙርቱ ወለሚቱ ሸወያ ድዕፍ ዐለ እግልነ ሐይድ መስለኒ። መሰቀሎ ሙምክን ሐይድ ሰቀልኩም ገብእ እባ እሊ እባ መቅያስ ከምሰለ ዐለ መስለኒ። ክሊነ ፈዳብያም ገብእ ዐልነ። አይወ፣ ከልዓል ሐቆ ጊስኩም ህዬ ቃሞኩም መልዓል። እግለ እብል። ተማም፣ እሊ ፍገሪት ናይከ ከፎ ዐለ ዲብ እሊ ሐለት አልሙም እለ? ደሐንቱ ካፊት ድግሪ አምጸከ ድግሪ አምጸኪ፣ ተማም። አዜ ድግሪ ምጽእት ህሌኪ ወዲብ መጃል ዕሉም እጅትማዕ ዐልኪ ማ ዲብ ዕሉም ሶሻል ሳይንስ ልቡሉ ወለ እምክን ናቹራል ሳይንስ ልቡሉ? ናቹራል ሳይንስ። ተማም። አዜ ምን እስእክ ምነ ዕሉም ጠቢዒ ዲብ ሰበት መዐልኪ፣ ምን መጃል ሐሬኪ ወለ ኩልየት ከፎ ጸንሐተኪ? አልሙም፣ ምን በዲር ምን ፈተ ዐልኮ። ምን በዲር ሐቲ ሕልም ዐለት እግልዬ። ለሕልም ሚ ቱ? በስ ሐኪመት እግል እግበእ ሐዜ ዐልኮ። ማትሪክ ላኪን ስሪ ሰበት አምጸእኮስ ሐኪም እግል እተ ኢቀደርኮኒ። ሰበት እሊ ሕክምና ሐቆ ይአቴኮ ባዮሎጂ እንደ ደረስኮ ስፔሻሊስት ኢን ባዮሎጂ እግል እግበእ ሰበት ቤልኮ ባዮሎጂ ሐሬኮ። ወእባ ፍሬሽ ደረስኮ በህለት። ወእባ ዋሰልኮ ሐቆ 4 ሰነት አትመምኮ በህለት። ተማም። እዜ ባዮሎጂ ሐሬኪ ወባዮሎጂ ብድ ሐርኪ። ግራሁ ለሽቁል ዲብ አየ አንበትኪ፣ አየ ሄርኪ፣ ወለሽቁል ከፎ ዐላ? ሽቁል ተማም ቱ። አልሙም መድረሰት ትጥዕም ምን ሽቅል። ዓመተን። ሳዋ አቅበልክ መስለኒ፣ አሰልፍ ዲብ ሽቁልኪ። አይወ፣ አሰልፍ። ሳዋ በጽሐት። ሳዋ ለአካን ለወለት አንሰይት ለእህትማም ለናይ ብዙሕ ለኢተህይብ አካን ዲበ እንት እብ ሽቁል ማጽአት ህሌኪ። እዘ ሳዋ ወለት አንሰይት ለርእስ ለናይናመ ምህም ሰበት ቱ ዲቡ እግል ንምጸእ። ሳዋ ዲብ ለድራሰት ለወለት አንሰይት ከፎ ርኤክያ? አዜ ክም መደረሰት መጸኪ፣ በዲር ደረሰይት ዐልኪ፣ ብዙሕ ኢልትርኤካኒ። ላኪን ሐቆ ክም መደረሰት መጸካ፣ ለልትርኤከ ክሉ ለነቃስ ለወለት አንሰይት ሳዋ እግል ቲጊስ ለሀላ ዶል ትዳሌ፣ ከፎ እግል ትዳሌ በሰልፍ መዳላያ ዲብ እግል ልግበእ ሀለ እሉ። ምን ቤታ ትትበገስ ህሌት። ሳዋ ለስሜታ ምነ ደንግጣ። ወህተን በነን ኢኮ። ለምጅተማዕ ከማን ከምሰልሁት። ሳዋ ትበል ድሌት ኩሎም ደንግጦ ምነ ዓመተን። ሳዋ ጌሰት ከላስ ምን ቤት ፈግረት ገለ እንደ ልብሎ ኖስ ህቶምማ ሰእየት ለአበቱከን። ወህተንማ ከመ ለቤልናሁ ድዕፍ ብዲብነ ሸወያ። አዜ ሰኒ ለድዕፍ ለምህመት ለዐባይ አዜ ለድዕፍ ሰበት ሀላ እትናቱ። አሰልፍ ምን ቤትከ እንደ ትትበገስ 11 ፈስል ዶል ተአተምም ሳዋ እግል ቲጊስ ምን ለአትሐዘያ ወለወለት አንሰይት ምን ተአዳልበ? አሰልፍ ሐንገለ እግል ተአትአምኑ ብድያ። ግሩም። ዓዲ ከምሰል ቱ ሳዋ። ዲብ አስመረ ትነብር ገአት ምንገ ሳዋ ከማን አርቱ። ቤት መእሰርቲ ኢኮን። በስ ስጅን ኢኮን፣ ምድር ቱ ህቶማ። ሳዋ ስሜትና አርድ ተ። ወአዳም ምን ኩለ ኤረትርያ ምስል እንደ ተአከበ እግል መጃል ተዕሊም ለልጋየስ እተ አካነት ተ። ክል ሕድ ክም ጃምዐት ያገለ። አዜ ሳዋ ክም ፍንቲት ለሐሱበ። ቅባት በህለት ቱ፣ ደንግጠ ምና። አሰልፍ ለምሽክለት ለናየ ሰልፍ ሐንገለ እግል ተአዳልበ። ወሐቆሃ ሸወያ ትመሳሰል ምስል ለሀላ። ምሰል እዘ ምነ ቤት እግል ነአፍግራ። ቤት እዘ ሙምክን አከትበት ለአዳለ ሰሩ ወሰሩ እሊ ወዴ፣ ለመዕነውየት ለናይ ምን እግል ልስደየ ቀድር። ዲብ እሊ ሳዋ እግል ትፍሀማ ሳዋ ምን ክምሰልተ ወምስለ ፈሀም ለሀለ እግላ ወምን እግል ትሰአል በ። ዋልዴና ወለብዕዳም ሳዋ ለለአምሮ ማ ከፎ እግል ቲደ በ። ኩሉ ትሰአል። ለአኑ ምን ኩሉ ሐረ ዲብ ሐተ በጽሕ፣ ዲብ ሐተ መባጽሕ በጽሕ። ዋልዴነ ጠብዓን ለአዳልዋ፣ ከም ዋልዴን ዋልዳይ ናይ ወልዱ እኪት ለልሐዜ የለቡን። ኩሎም ሰኔት ለሐዙ፣ ተተአምኖም እግሎም ህዬ። ህተ አምነት ወእቅትንዕት ዶር ልርእወ ህቶም ከማን ለአቅተንዖ። ምሉእ እብ ምሉእ ለአቅተንዖ። ልትረይሖ፣ አሪ ተማም ቱ በህለት ቱ፣ ወለትነ ከበተት ቱ ልብሎ በህለት ቱ። አዜ ህታ ትከበቱ ወምሉእ ቅናዐት ናይ ሐንገል ወዴ። ሰኒ። አዜ ህቶምመ ሚ ወዱ ለአቅተንዖ ምነ ናየ። ዓዲ ቱ በህለት ቱ፣ ሳወ ገሌ ልብሎ በህለት ቱ። ሐሬ እት ሳወ ሚ ሳድፋ እግል ተአምር ገብአት ምን ገሄ፣ ሳወ ለክሩያም በህለት ዲ ምን ሳወ ለሓልፋ። ፈዳብያም ወገሌ እግል ትሰአል ከማን ሸየ ዋጅባት ሑድ ገሌ እስም ሽኑ ትረክብ ምኖም በህለት ማዕሉማት ትረክብ ምኖም። ተማም። ዲበ ናይለ መዳላይ ዐፍሽ ልእሉ ትንሰእ፣ ዲብ ከራሪስ ኒበሎ፣ ክትበት ኒበሎ፣ ብዕድ ወክመ እንሰይት ወብዕድ ሓጃትመ እግል አትሐዝየ ቀድር፣ ሚ እግል ትንሰእ በ እግል ሳወ ወለት ለእንሰይት? ጠብዓን እግል ሳወ ብዙሕ አክል እሊ ለአትሐዜኒ። ክትብ ወገሌ ክም መትሐሳረ በህለት ቱ። ለአትሐዝያ፣ ለእኑ ለመባጽሕ እግል ትትረስዑ ይሀላ እግላኒ። እብ መድረሰት ሰበት ትከረ ህሌት፣ ያኒ፣ አው እግል መድረሰት ከረት፣ ላዝም ቱ መዛከረት እግል አትሐዝያት። ክትብ ብዙሕ እት ሳዋ ትዛክር ኢትቀድር፣ ሑድ ቱ፣ ቀደም እለ እንብቱቱ እግል ትግባእ ብዲባ። ለእኑ ለዘመን ሑድ ተ አዲ እግል ሐልፍ። 12 ወሬሕ ቱ አዲጋ ሸረር ሸረር ትልፍ። እንዴ ልትርኤከ። ሶሪ፣ የኒ ሰኖታትመ ብዙሕ ለመስል እተ ህላ። ላ፣ ላ፣ ብዕድ ላ፣ ሙምክን ህዬ አንሰይት ሰበት ተ፣ ለወለት አንሰይትመ ህዬ ግርመት ፈቴ። ሓጃት ግርመት እሊ ህዬ ከፎ ቱ፣ ሙምክን፣ አውለውያት እሊመ ለልሀይበ ሀለ? ላ፣ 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 ላ። ክምሰል ኢለትሐዝያኒ። በህለት ዲ እት መድረሰት ናይ መድረሰት ልባስ ህላ። ናይ ተዕሊም ናይ ተዕሊም ልባስ ህላ። ናይ ነዳፈት ሳቡን ገሌ ለሰረረታ። ፍንቱይ ናይ ክልቀት ሓጃት ህላ ክምሰልሁታት ለሰረረታ። ካልእ ኢለትሐዝያኒ ሚ ቱ ናይ ግርመት ገሌ ዲብ ሳወ ኢሸቄነ አርድ ዕፉን ሰበት ቱ። ምስለ ጀው ኢገይስኒ። አዘስ ክምሰሉ ብዙሕ አትሐዛየ ክል ኢኮን። ተማም። አዜ ምን ዐደ ሳወ ሐቆ መጸት ለቢአት አውመ ለጀው ለዲብ ነብር እግል ትልመዱ፣ ሚ እግል ቲደ በ፣ ተም ለሰልፍ ሐቆ መጸት ዲብ ወቅተ ልግበእ ብዕድ ለንዛም እግል ቲደ ለሀላ እግላ። ጠብዓን ሳወ ጌሰት በህለት፣ ፍንቱይ አርድ ጌሰት በህለት ኢኮ ከመ በዲር እቤል። በስ መድረሰት ጌሰት እት ካልእ አርድ፣ ከም እለ አስመረ እንደ ዐለት፣ ከምን ፎርቶ ማይ ተመናይ ገይስ፣ ደርስ ወተአቀብል ከምሰልሃ ተ። ሐተ ሚ ትወሰክ እተ። አቅርን ኢበቅል ዲባ ወገሌ ኢገብእ። አርድ ቱ። እሊ እግል ዐቦት ናያተ ለጌሰት ቱ። ከም በዲራ፣ በህለት ዲ ሳወ እንደ ጌሰት ሚ ዝያድ ህላ። ለደርሱ ሓጃት ህለ እግላ። ብዘሕ ሀለ ፈዋኢድ ባሳ። ፈዋኢድ ናያ መረ ብዘሕ ቱ። መሰለን እዚ? መሰለን፣ ህኪት ዐለት ምን ገብእ ዲብ ሳዋ መብዝሐን አዋልድ ሽቁል ፈትያ። ዕጡማት ገብአ። ካልእ ከማን ናይ አደብ ክን አደብ መሻላ፣ ፍንቱይ አዳብ ሰበት ደርሶ፣ ዐባዪ ለሐሽሞ፣ ሕፉናም ለዐለው ገሌ በህለት ቱ፣ ክምሰሉ ደርሶ። አዜ ብዘሕ ፈዋኢድ ብዲበ። ቅንጸት አስበሕ ለኢፈተ ገአከ ምን ገአ አስበሕ ቀንጽ። ለፊስከት ተቀንጸ በህለት ቱ። ንዛም ዲብ ተአቴ። አይዋ፣ አደ ሰኒ። ብዕድመ ህለ ሰፈላልመ ህለ ዘለ ወለት አንሰይት ምክን ትሰፋለል ውሊታት ምስለ ድቁጣት ለዐላት ቱ። እሊ እኮ እግል ቲደ ኢትቀድር። ሰፈላል ዲብ ኩሉ ተ። ለአጀኒት ልሰፍሎ ለአዋልድ ልሰፍሎ። ላኪን ረሕመት ለአንሰይት በዐል ልቡ። ጠብዓን ተአስተሕምሉ ብዲበ። ሐቆ ከም ዐደ እግል ተአቅብሉ፣ እንደ ደርሰት ህዬ እግል ተአቅብል። ክማ እንደ ግስካ ከእንደ ሸቄከ አክያራት እንደ ራፍዕከ ተቀብል ለዐድከ፣ ደረጃት ድግሪ አምጠት እግሎም ምንጌ፣ ኪስ ጣፍ እንደ ረፍዐት መጠቶም በለት። ዲፕሎማ መምጠት ምንጌ ቀድረታ ሰር ጣፍ በለት። አደ ፈዋኢድ ብኡ በለት። ሰበት እሊ እግል እሊ ቱ እሊ ዴ ምሽክለት ይዐለ ትግል በዐል። ብዕድ መ ህይ መለ፣ ሙምክን ሕማም አንሳት ዲብ እግል ሳድፍ ለቀድር ዲቡ። ከእግል ኢደያሁ ለበን፣ ሙምክን ሀለ ምን ገብእ ፍንቱይ ሓጃት። ሰረን እብ ውታት ሕማም ሰበት፣ ሕማም ዓዲ እግል ለህለ ቀድር፣ ግንፋእመ ተሐመከ ቀድር ዲቡ፣ ላኪን ለኢፈቴካህ ምን ገል አካን መሰምስ ወዴ። ክሊታት ምን አልሙም ሕማም ዲብ፣ አነ ዲብ ዐድመ ዲ አነ ሐምም ዐልኮ ጠብዓን። ዐክስ ናይ ዲብ ሳወት አነ ላኪን ብዝሕ ይሐምም። አዜ ላኪን ሰረን ሀለ ለሐማ ዶል ዶል ህዬ ሙምክን አዝግረ ለገይስመ ህሌት። ሊታት ናይ ለሓለት ተጀው ሙምክን ተቅይርመ እግል ለአምጽእ ለቀድር። ሕማም አነ ዲብ ሳወ ምእት ምእት ኖሰን ልዛበያ። ሰኒ። ከፈ ልዛበያ ምን ትብለኒ። ወለት አነ አናማ ልፋህመኒ ለእግለን ሳድፈን። ጠብዓን ለሳድፍ ሀላ። ለሳድፍ ምነ ለትከሱብ ሰበት ዐቤኩ ቱ፣ ሰበት አነሽኩ ቱ ምእት ምእት ልዛበያ እብል ህሌኩ። አዜ ቱ ለሳድፍ ንሐዘ ህሌነ። ለአኑ አመርከ ምን ገብእ መዳላይ እብ ኩሉ ትትወደ እግሉ። ጠብዓን ሚ ወድያ። መረ ለሐስባ። ለጨነቀ ዓይነት ስትረስ ወድያ። ለዐድና ወእምዬ ወለሑየ ለንኡሽ ወአብዕብዬ ወሚ ልብላ። እሊ ተአክር ኮምፒተር ከማን ክሊና ነአምሮ፣ ተክኖሎጂያተ ኩሉ አዳም ለአምሮ ህላ። አክላቱ ለትጥዕም ዲበ። አክለ ኢጠዐምካሀ ምንጌ ስታክ ወዴ። ትትፈርጋዕ። ትፈርጋዕ አው በጥር ምንካ። አው በጥር ከሽቅል ተአቤ ከዳብጠ ትወል። ከምሰለ ለሐንገል ሚ ወድያሁ ክትረ ሽቁል ለአበጥራሁ። ሰበት ለአበጥራሁ ለውጥ ልበሀል፣ ገሌ መለ ልበሀል ሀላ ክምሰልሁ ተ። ሕውት ላኪን ኩሉ አዳም ኢኮኒ። ግሩም። አዜ እሊ ምኑ እግል ለደሐና። ጠብዓን። የምግል ዳመ። ምን እግል ለደሐና? እለ አወል ቤልኮ ለደወናይ ሐቴ ተ በስ። ሐንገለን ምእት ምእት እግል ልከበተ ህሌት እግሉ። ሳወ ዓዲ ከመ ካልእ አሪት ከምሰልተ እግል ልእመና ህሌት እለን። እግልሚ ሚ እምበል ሐንገል ጸዐንከው ምንከ ካልእ ሕማም ለመጽእ። ለሐንገል ኢዳለ ምንከ ምነ መሻቀል ለዋልዴኒ እሻቅል፣ ለብዕዳም እሻቅል፣ ለኢለአትሐዘ መሻክል መጽእ። ለሐንገል ሌጠ ዳለ ምንከ ላኪን ኩሉ ሀለ ለካልእ በህለት። ለውጥ ኢልሐማ፣ መድረሰተን ፈድባ፣ ኩሉ ረክባሁ በህለት። መክሰብ እትኮ ከሳረት ይአለቡኒ። ሰበት እሊ? አዜ ለውጥ ሌጠ ሰሜኮ እትኮ ካልእመ እግል ልሰሚ ቀድር። አነ እግል መሰል ከም ሐኪም እንደ ገአኮመ ሸቄኮ ዲቡ። ግሩም። ብዙሕ መሻክል መጽአነ ዐለ ዲቡ። ህላ፣ አደ ለውጥ ሌጠ ሰሜኮ እትኮ ካልእ ከማን ህላ ነኣይሽ ለሳድፈን። ማህቱ ተዘ ለእግል ለአምር ሰበት እንቲ ዲብ ተጅርበት ብዙሕ ርኤኪ ለዋልት አንሰይት እግል ትድረስ ሀደፍ ናይና ቱ ቱ። ብዕድ ህዬ ሙምክን ዲብ ዕሉም ርኤነ ምን ገብእ ዕሉም ነፍስያትመ ልትሀየብ ዲብ ሰባ ክም ሳይኮሎጂ። እይ ለወለት ለአንሰይት ከፎተ ዲብ እሊ መጽእ ምሽክለተ ሸርሕ እግል ምኑ ተዓርፍ ለዕሉም ነፍስ እምብሉ ለሳይኮሎጂ ምን አፍዐን እግል ለአንሳት ህዬ እግል ምነ መሻክለን እግል ልትባልሐ ዲብ ሳወ ገብእ ለዐለ ወዱ ለዐልኩ። ጠብዓን። ለበዝሐ ህተን ተን ለክምሰሉ ካውንስሊን ወለ ዕሉም ነፍስ ለለአትሐዝየን። እግል ምን ኢሸቲት ወለት አብሽርክ ቤልካሀ ምንገ ቀንጥ ዋድቀት እንተ ዐለት። አናም ወለት አነ ኢኮ። ትላከ ወደቅኮ ምንገ አብሽርክ ቤሌኒ ምንገ ምን ህግየ ቀንጥ። ከምሰሉ ህላ። አዜ ሚ ወድየ እትከ መሻክል ወድየ ዲብከ። ሚ መሻክል ወድያ፣ ወለት ጠብዓን እሊታ ሱርየት ዓይነት ተ። እግል አይ ነፈር ኢተአስእል። ፍንቱይ ሐቆ ከም ቱ ለአስእላከ ለመሻክል። ብዛቱ ወለት እግል ወለት እግል ተአስእል ቀልል። አዜ ብዝሓት እግል አጀኒት ለአስእላ ለይዐለየ አነ እግልየ ለአስእላን ዐለ መሻክል። ህቱመ፣ ያኒ ለዕሉም ነፍስ ኖስ ለሐብረከ ምሽክለት ከም ቡ ለነፈር ምነ ምጽኦቱ በህለት ቱ። ከእቡ ገበይ ጠብጥ እንተከ፣ አስከ ምሽክለቱ ትረክብ ተሐደሌ ተማቱ። ዲብ አክር ረክበ በህለት ቱ። እግለን መራቱ ለነፈዕ ንብል። ያኒ እት ኩለ ሀላ፣ እት ብሎክ፣ ብሎክ፣ ብሎክ ልጋየስ በህለት ቱ። አየ ዶል ገብእ፣ አየ ዶል ወድዩ እግለን፣ ወለ አዋልድ ህዬ ከፎ እሊ ትወዴን? ወክድ ፍስሐት። አይ ወክድ ፍቱሕ ቱ ለመክተብ ናይ ዕሉም ነፍስ ካውንስሊንግ ኤንድ ጋይዳንስ ልበሀል። ህተን አደ ፍስሐት ተን ለመጽአ በህለት ቱ። መጽአ ከፎ ተን ዲቡ? ለአኑ ሰበት ብለ ቤልኪ፣ ምስጢረ ወለት አንሰይት ምስጢረ ተሀብ ሰበት ኢተሐዜ፣ ዲቡ ለሀላ ወለት ኢገብአት ምን ገብእ፣ ወለትመ ገብአት ምን ገብእ፣ እግል ትዳርከ ብከ። ዲቡ ክልኤ መጽአ ከፎ ተን ለመሻረከት ናየን? ዓመተን እሊ ሰበት እንወዴ እግለን ነአክበን ከ እጅትማዕ። ተውዕያት ነህይበን። ክምሰሉ ክም ሀላ ተአተአምረ። አዜ ክም አትአመርካህን ለወለት ህተ ይአሰአለት ምንገ ለምስለ ለአዋልደ ቤተ ለአሰአለ እግልከ። እለ ፍላነት ድላሊ እት እንሰክብ ተዓቅባና ትመየ ህሌት። እለ ፍላነት ድባና ባና ትፈቴ ህሌት እንደ ቤላየ መጣከ። እንተ አደ ክም መሻክል በ እንዴ ሐበርካሀ ተአስእላ በህለት ቱ። እሊታት ቱ። ከለገበይ ልብ ተስእለ ከፎ ቱ፣ ፍንቲት ገበይ ህሌት ማ እንተ ፍላን ሕሙም ህሌከ ነዓ ብለስ ረአይከ ሀለ እግልከ ወፍላነት ክእነ እግል ትብለን ማ? ላ፣ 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 ላ። ከምሰሉ እንደ ቤልካኒ ኢለአስእላከ። ሰኒ። ኩሉ፣ ኩሉ። ሰኒ። ከም ትወድያን? በስ ፍንቱይ ገበይ ሀላ። መሰለን እዘ ከፎ ክመ ለተአምረን ነገአ ከቀርበን። አፍራሕ ልቡለ ገአት ምን ገዐለ መሰል አፍራሕ ከፎ ህሌኪ፣ ሳዋ ከፎ ህሌት። አነ ሳዋ ክሪት ዲብ አነ አያም ወር ሐመምኮ ወሐሬ ህነ ዕያደት ግስኮ ገሌ እብ ድጉም ዓይነት ተአተ ዲበን። ትም እንደ ቤላ ወለ ኢለአስእላከ። እዘ ከምሰሉ ማለት። ግሩም። እዘ ምን እለን አክል አዩ ቱ ለእግል ልትናፈዕ ለቃድራ ወፍገሪተን ህዬ ልትርኤ ለተቅይር ለአመጽአ ሐቆ እሊ ጎማት ወሐብሬ ሐቆ ለተሀየባ ለካውንስሊን እምብሉ? ተቅይር ለመጣ። ከማ ለቤላከ አብሽርክ ቤልካም ገቀነጥ ወለተንሴት። ሰበት እሊ ፈዳብያም ቶም ለዲብ ሸቅል ህለው ደሐን ቶም። ፈዳብያም ሰበት ገኦ ለልቀደሮም ወዱ እግለ። እስክ መሳዐደት ምስል ሕክምና እንደ ትፋሀምከ፣ ምስል መዓስከር እንደ ትፋሀምከ ገብእ እለን። ሰበት እሊ ተቅይር ለመጣ። ለምሽክለተን ለኢልሓብራተን፣ ለቀባህን ለልሓብዓተን ኢልትዓለጃ። ቀባህን እግል ኢልሕብዓ ምን ሊደያ፣ አክል አይ መክሰበን። ለቀበ ልብል ተቀም ትብል ህዬ ምን መንፈዐት ቡ። ጅናሕ ሆየ ክእነ ምን ለሐምም ወእምዬ ክእነ ምን ገብእ ዲብ ሳዋ እንደ ገአካዲ እምበል ህሙም ትከፍሉ ኢመስለኒ። ለህሙም እግል ኢለሀሌ ወዲበ ካውንስሊንግ እግል ልምጸእ ህዬኒ አክል አይ መንፈዐት ቡ ፍገሪቱ እግል ለአምራ ከእግል ልምጸእ አክል አይ መንፈዐት ቡ ትብሊ ዘንቲ? እሊ መንፈዐት ቡ። አዜ አነ ምን ነቅስ እሊ እብል ዲባ ሃይ ስኩል አው ካልአይት ደረጀት እቱ ከምሰሉ ከምሰል ሀለ ዲቡ እግል ተአንበት ህሌት እግሉ። አምራሙ ጸንሕ። ሐረ መዋሰለት ገብእ። መዋሰለት ምን ገብእ ህዬ አይ ነፈር ምሽክለቱ ለአስእል። እዘ ዲብ ጀዲድ ሐያት ሰበት ገብእ ዴን ሀላ፣ አይ ነፈር ጀዲድ ሐያት አዲግ ኢለአተ ዲባኒ። ከምሰልሃቱ በህለት። ሚ መጸኒ? እንደ አሰአልኮም ሐረ ለአስእሎ እቤ ኢልግብኦ ገሌ ክምሰልሁታት ለሐስቦ በህለት ቱ። ሰበት እሊ ክምሰሉ ለሐሰብ አለበን መስለኒ። ክምሰሉ እግል ልሕሰበ ያለበን፣ ወለ ዳርስ ወለ ፋህም ክምሰሉ ኢለሐስብኒ። ክምሰሉ እግል ኢልሕሰበ ህን ሕነ እግል ንጋደል ብእነ። ክፈ ንጋደል ሕነ ህዬ፣ ዲባ ካልኣይ ደረጀት እግል ክምሰሉ ክም ሀለ እግል ነአፍህመን ሀለ። ኩሉ ካልኣይ ደረጀት ሐብረ ወምክር ክምሰል ህሌት እግል ለአምረ ህሌት እግል። እንደ አመራዩ ዶል ልከረየ አይ ሓጀት መጸተን ምንጌ እስኩ እግል ሊግሰ ቀድረ። በህለት። እሊ ስራይ ዕልም ነፍስ ርኤናሁ ምንገ ምስል ለብዕድ ስራይ፣ አይ ምኖም እሊ ገብእ እግለ ወለት አንሰይት፣ ወለት አንሰይት ሐሳሲት ሰበት ተ። ዕልም ነፍስ ምን ሳርያ ለሐይስ ወለ ማ እበ ደዋ ከነይኖ ወለ ብዕሩ? እት ክእነ ለመስል ቴለል። እብ ዕልም ነፍስ እግል ትዳውያ ለሐይስ። እግልሚ፣ ከመ ልዳገም፣ ቀደም እለ በህለቱ፣ ለባሕሲን ሚ ወደ ዐለው? ሚ ቤለው፣ ሕማም ዲ ሐንገልናቱ እንደ ቤለው ከሐደው። ወሰሮም ሕማም እት ሐንገልነ ኢኮ ቤለው። ሕማም ከፎ እት ሐንገልነ ገብእ። አዳም ሐሙም ከመጽእ ቱ ኢኮ እት ሐንገሉ ኢኮ። ደሐን ወለ ለሕማም ዲብ ሐንገሉ ቱ ቤለው ወትካሐደው። አዘመ አዳላ ለሕማም እት ሐንገሉ ቱ ልብል ለዐለ። እግላ ኢንጀክሽን ለእምብላ ናይ ሕግነት። ሕግነት፣ አይወ። ማይ ዓዲ መልአየ። ወደለ መጠው ክምሰሉ ወድዮም ዐለ። እብረት ዘብጥ። ለማይ እብረት ማይ ፋዲ ቱ፣ ዓዲ ማይ ቱ። ከመ ማይ ለእንሰትዩ ቱ እግል ዘብጣ። እት ልትጸብጦ፣ እት ወድቆ፣ ገሌ መጡ ወክምሰሉ ሐቆ ዘብጠዮም። እብ እገሮም ፎግሮ ምነ ቤት። ከአደ እሊ ሚ ለርኤከ፣ ለሕማም እት ሐንገልነ ክምሰል ቱ። ጠብዓን ሕማም ሀለ ሳድፍ፣ ለደዋ ላኪን ዲበ ሐንገልነ ቱ። ሐዬኮ እንዴ በ ምንዲ ሐሰብኮ ገብእ ሐዬ አነ። ሐሙምኮ እንዴ በ ሐሰብኮ ምን ገብእ፣ ህዬ ዲብ አነ ደስሐቅ እንዴ ዐልኮ ሐቆ ደቂቀት ሐሙ። እሊ እሙር ተ ነፈር ለእሙር። ሰበት እሊ ለዕልም ነፍስ ዶሩ ምህም ቱ። ሀይሳም ሀይሳት ቴሌቪዝዮን ኤረትርያ እትሊ በርናምጅ እግል ትሻርኩ ለተሐዙ ዐለ በተለፎናትና 12 14 74 ክምሰልሁመ 12 14 54 እግል ልግባእ ቱ። ሳዋ ወወለት አንሰይት ለልብል ርእስ እንዴ ሀረስነ ምስል ሻበት ፋጥና ሓምድ ህሌነ። ግሩም ፋጥና፣ አዜ እሊ ርኤናሁ ለሀለ እግልከ አብካት ሰነት ቱ ወለዲባ እሉ እምብል ህሌነ ኩሉ ለዓፍየት ናይከ ይህሌት ምን ገብእ፣ ለወለት አንሰይት ዲብ ፋዳቤትመ ምን ገብእ ዲብ ማትሪክ እግል ተአድምዕ ቀድር ሐቆ ለዕልም ነፍስ አውመ ለነፍስ ለናያ እሊ ወዴት ምን ገብእ፣ ይአዳሌት ምን ገብእ፣ እብ ኩሉ መዳላያ እግለ ድራሰት ወእግለ ማትሪክ ኢወዴት ምን ገብእ። ዲብ ሳዋ ጸንሐ ሰነት ናየት እንደ ትቤ፣ እንደ ትከበተቱ፣ እግል ድራሰተ ሌጠ ኢገንሐት ምን ገብእ ዲበ፣ ፍገሪተ ተእሲር ለአመጽእ ኒበሉ ቀድር እተ ማትሪክ? ለአመጽእ ዲባ ሰበቡ፣ ለማትሪክ እመ እንሸቂ እብ ሐንገልና። እተ ሐንገልዬ አነ ምሽክለት ህሌት ምን ገሽቀ ኢቀድር። ትዳለ በአ እብላነ፣ ምትምዕት ትከበቱ በአ። ያኒ፣ ከፎ እግል ትሽቀል ሐንገለ ይዳለ ምን ገብእ፣ ላዝም እግል ትዳለ ብዲበ። ብዕድ እተ ዲቡ ለህለው የኒ፣ ምነ ለወለት አንሰይት ከፎ እግል ትግብእ ትጸበጥ በ። ሙምክን ዲበ ተዕሊም፣ ለአንሳት ለሀለ እግለን መሻክለን እግል ለአስእላ። ለመደርሲን ለዲቡ ህለው ኒበል ወለ ከሰሰ ጀህት ዲብ ሰበብ ለህሌት፣ ለወለት ለአንሰይት እብ ሶም ምን ትጸበጥ ተሐይስ፣ እግል ካውንስሊን መ ወለት አንሰይት እግል ትግበእ ወብዕድ ሚ ፈርግ እግል ለአምጽእ ቀድር? ብዞሕ ፍንቱይ ኢኮኒ። እግልሚ፣ ሐተ ክም አጀኒት ከምሰልተን ነፍሰን እግል ለተአምናሃ ብዲበን ተን። አክል ሕድ ሕነ ምሰለ አጀኒት እግል ልበላ ህሌት እግለን። ሐቴተን ፈርግ ይአለብናኒ ዲብ ሕሳብ። ከልቀት ሌጣት ለፈርግና። ክለ ፈርግነ ያመርናሁ ምን ገብእ የኒ፣ ናቅሰት አና ወአና ሓጀት ፍላን እንዴ ቤልከ ምን ገብእ ከማኒ ሰእየት በተከ ምን ገይ። ናቅሳት ይሐና። በህለት፣ አነ ወለት አነ ወእንተ ጀነ እንተ። እለ ናይ ከልቀት ፈርግ ተ። እንዲኮን? አነ በይንዬ ልቀት ኢትሃገ ወለት ሰበት ገአኮ፣ እንተ በይንከ ልቀት ኢትሃጌኒ። እንተ በይንከ ክታበት ኢከትብ ጀነ ሰበት ገአኮ፣ አነ በይንዬ ክታበት ኢከትብኒ። ግሩም። ኩለ ሐቴ ቱ። ሰበት እሊ ሐቴ ሕና፣ ላኪን ሽቀያም ሐቴ እግል ንግባእ። አይወ፣ እግል ንሽቀ ብዲብና። መሻክል ሐቆ ሳደፈየን፣ ላኪን አዲግ ሰበት ለሐምቀ ለጠባይዕ ናይ ጠቢዐት ልፎም እግለን። ግሩም። ዲብ አስመረ ፕላስ፣ ዲቡ ወረቀት ቅድምት ዐልኪ፣ ህዳይ ተሐት ዕምር ወለት አንሰይት ለልብል፣ ለሀ ከፎ ዐለት ለወረቀት ወፍገሪት ናይለ ዲቡ ለዐለው ከፎ ረከብኪ? ረአይ ናዮም ከፎ ዐለ? ግሩም ዐለት። አልሙም። ዲመ ለተንክብ ዐለት። በሐስ ለወዴኪ ዐለ ናይከ ተጅሪበት ዐለት? ናየ ተጅሪበት። ናይከ ተጅሪበት ቀደምኪ። ግሩም። አዜ ለወቀት ናይናመ ህዬ ሽወየ እንደ ገይስ መጽእ ሀላ። ወለት አንሰይት እግል ደረጀት ትብጻሕ ሳዋ፣ ክም ኩሉ ሻብ ለገይሳ እንደ ጌሰት እግል ደረጀት እንደ ክምሰል ናይከ እንደ መጽአት ዲብ ሽቁል እግል ትትፈረር፣ ሚ እግል ኒደ ብነ ምጅተማዕ ብዓመት ወህተ ኖሰ ክም ወለት አንሰይት ሚ እግል ቲደ በ መስተቅበለ ኖሰ እግል ተአድምኑ? ወለት አንሳይት፣ ሐተ ናቅሰት ክም ኢኮን ነፍሰ ተአምነ በ። አክል ሕድ እግል ትክደም በ። ወለት አንሰይት እግል ቤት ሌጠ ኢካለቀትኒ። ዲብ ቤት እግል ትገሴ። እግል ትድረስ አክል ሕድ ክመ አክል ለጀና። ያኒ ሕቁቅ በአ እግል ትድረስ፣ እግል ትትዓለም። ለአን ዓመተን ርኤናሁ ምን ገብእ ለናይ ወለት አንሰይት ድራሰት ዲብ አክር ፋኢደት ለቡ። እብ ከፎ? ከፋኢደት ብኡ። ለጀነ ደርሰ ምን ገብእ እግል ልሽቀ እቡ ቱ ሌጠ ለደርስ። እግል አጀኒቱ ገለ ሐበት ኢነፍዑ። አውመ እግል ልሽቀ እቡ በህለት ከበህለት ቱ። ምደርስ ገአ ምን ገይስ ከሸቀ እቡ ከአግሮሽ ለመጦም እግል ለዐዴ። ካልእ ከማን ኢንጂነር ገአ ምን ሸቀ እቡ ከመጤ። እግለ ቤት ሐበት ኢወደ እግሉ። ወለት ላኪን ብዞሕ ትልም መንፈዐተ። ሸቀ እቡ። ምስል አጀኒታ እንተ ትምበል፣ እንተ ዛክር፣ እንተ ውዴ ሰበት ትብሎም። አክል ሕድ ለመድረሰት ክልኤ መንፈዐት በ። ሐቴ ሸቀ እበ። ወሐቴ ህኒ ዲበ አጀኒታ ተአደርስ እበ። ለአን አሻን ክደ ለአህምየት ናይ ወለት አንሰይት ምን ለዐል ለጅናተ እብ። ክልኤ ዶል አው ሰለስ ክልኤ ዶል አው ሰለስ ዶል ተዕጽፍ ናየ ጀና። ዲበ ናይ ለእሊ ክል አንሳት እግል ልድረሰ ወለ ዋልዴን ወሊ እሊ ነፍሀመው። ደረጀት እግል ለአምጽአ ወዲብ ሽቅል እግል ልትፈረረ ሚ እግል ኢደውጎ ግለት ናዩተን ሳዋ እግል ልከረየ ምኑ ኩልያት እግል ሊጊሰ ወብዕድ ህዳይ ህዬኒ ኢተርፍ ማ ልግበእ ዲኮን ሐቆ መድረሰት ለሐይስ መስለኒ። ህዳይ ጠብዓን ሐቆ መድረሰት ለሐይስ። ለአኑ ህዳይ ኢተርፍኒ። ህዳይ ኢተርፍኒ ዘመን ቡ ከማን። 13 ሰነት ዲብ እንተ፣ 17 ሰነት ዲብ እንተ፣ ንኢሽ ዲብ እንተ ትእተ ዲቡ ወዐቤት ምን 20 አቴት ምን ገብእ ካብ ትፍህሞ። መዕነቱ ትፍህሙ። አይ ሺ ምስለ ትትሀደዩ ለህሌትመ ከማን ዝያድ እሕትራም ተህይቡ። ኩሉ ትፍህሙ አይ ሓጀቱ ለህዳይ። ህዳይ ጠብዓን ሐያት ፍንቲት ቱ። ወለ ሐያት እለ ዝያድ ትፍህማ። ሰበት እሊ እግሉ እሊ እንደ ፈህመው ለዋልዴን እሰልፍ መድረሰት ሌጠ እግል ልድረሳ ከም ህሌት እግለን እግል ለአታብዐን። ግሩም ሐምደኪ፣ እንሻላህ ተመጽእ ለህለ በርናምጅ ብዕድ ርእስ ንትዋጃህ ቼተ። ሽክረን ሐምደኪ። ሐይሳም ወሐይሳት ቴሌቪዝዮን ኤረትርያ ለእግላ ሰዓት ለለዳላ በርናምጅኩም በርናምጅ ቴራብ እትለ እንደ አትመመ እግል ንሳረሕ ምንኩም ቱ። ትመጽእ ለህሌት ሳምን ብዕድ ጋሻ ወብዕድ ርእስ እስክ ንትዋጃህ ደሐን ወሰላመት ንተምነ እግልኩም።